ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວເໝິດສູ່ຜູ້ສູ່ຄົນ. ມື້ນີ້ກໍມາພົບມາພໍ້ກັບບ່າວຕົ້ນ ເປັນຄລິບເນາະ ຕອນບ່າຍ 3 ໂມງ ມາກັບນ້ອງເມສາ. ນ້ອງເມສາກະນອນຢູ່ໃນຕັກພໍ່ເລີຍທຸກຄົນເນາະ ນອນທີ່ຕັກພໍ່ເລີຍນີ້. ຊ່ວງນີ້ກໍເປັນຊ່ວງເປີດເທີມພີ່ນ້ອງ ຊ່ວງເປີດເທີມ ຢູ່ໃນໜ້າບ່ອນບ່າວຕົ້ນຂາຍໝູກໍລົດຕິດໆເນາະ ເພາະວ່າເດັກນ້ອຍເປີດເທີມ ເຫັນລູກເພິ່ນໄປໂຮງຮຽນໄປຫຍັງແລ້ວກະເປັນຕາແບບອອນຊອນນະພີ່ນ້ອງ ເປັນຕາອອນຊອນ ແບບວ່າມື້ໃດເດ້ນ້ອງເມສາຊິຮອດ 3 ຂວບ 4 ຂວບເນາະ ພໍໄດ້ໃຫ້ໄປໂຮງຮຽນ ນອນ. ຢາກໃຫ້ນ້ອງເມສາໄປໂຮງຮຽນແຫຼະທຸກຄົນ ເຫັນແບບລູກເພິ່ນ ຫຼານເພິ່ນໄປໂຮງຮຽນກໍເນາະ ຢາກໃຫ້ລູກສາວໂຕໄວໆ ຢາກໃຫ້ໄປໂຮງຮຽນແລ້ວ ເຂົ້າໂຮງຮຽນແລ້ວນີ້. ໄປນອນທີ່ເປັນງ່າຍໆ ພີ່ທຸກຄົນເອີຍ ງ່າຍໆ ນອນງ່າຍໆ ລູກເອີຍ ລູກເອີຍ ເອີຍ ລູກເອີຍ ນີ້ ນອນລູກ ທຸກຄົນ ນອນແລ້ວເນາະ. 3 ຂວບ ບ່າວຕົ້ນກໍຫາຊິໄປໂຮງຮຽນເນາະທຸກຄົນ 3 ຂວບກໍໜ້າຈະເຂົ້າໂຮງຮຽນອະນຸບານ 1 ເນາະ 3 ຂວບເນາະ 3 ຂວບກໍລໍອີກ 3 ປີທຸກຄົນ ບ່າວຕົ້ນກໍລໍອີກ 3 ປີເນາະ ລໍນ້ອງອີກ 3 ປີ ຢາກໃຫ້ລູກສາວໄປໂຮງຮຽນແລ້ວພີ່ນ້ອງເອີຍ ຢາກແບບວ່າເຫັນນັກຮຽນ ຊຸດນັກຮຽນໄທເນາະ ໄປ ຊຸດນັກຮຽນໄທເພິ່ນໃສ່ຊຸດນັ້ນຊຸດນີ້ ແຕ່ລະມື້ແຕ່ລະເວັນເນາະ ເພິ່ນໄປໂຮງຮຽນ ຄືຊຸດບໍ່ຊ້ຳກັນເນາະ ຄືຢູ່ບ້ານບ່າວຕົ້ນຄືມີແຕ່ຊຸດສີຂາວພີ່ນ້ອງເອີຍ ເສື້ອຂາວເນາະ. ຢູ່ໃນປະເທດໄທກໍມີຫຼາຍຫຼາກສີເນາະ ມີຫຼາຍຫຼາກສີ ຊຸດທົ່ງຊຸດໄທຫຼາຍໆຢ່າງທຸກຄົນເນາະ. ອີກ 3 ປີໜູກໍຈະໄປໂຮງຮຽນແລ້ວ ອີກ 3 ປີໜູກໍຈະໄປໂຮງຮຽນແລ້ວ. ອັນນີ້ຄືນອນແຫຼະພີ່ນ້ອງເອີຍ ນອນກັນ ບ່າວຕົ້ນອຸ້ມບັກໜຶ່ງແລ້ວກໍນອນນີ້ ນອນ ນັ້ນໆ ຄືເພື່ອນບ່າວຕົ້ນເນາະ ແບບວ່າເພິ່ນກະ ລູກເພິ່ນເຂົ້າໂຮງຮຽນຢູ່ປະເທດໄທຫັ້ນນະ ເພິ່ນກໍໄປປະຊຸມຜູ້ປົກຄອງ ເພິ່ນກໍເລົ່າສູ່ຟັງ ເລົ່າສູ່ຟັງກໍແບບວ່າ ຄືວ່າດີເນາະ ຢູ່ໂຮງຮຽນໃນປະເທດໄທທຸກຄົນ ມີແມ່ບ້ານ ມີການເງິນ ມີຫຍັງຫຼາຍຢ່າງເນາະ ມີຫຍັງຫຼາຍໆຢ່າງ ເຊິ່ງເພິ່ນເລົ່າໃຫ້ຟັງຫັ້ນນະ. ບ່າວຕົ້ນກໍແຮ່ງ ໂອ້ໂຫ ແຮ່ງຢາກໃຫ້ລູກສາວບ່າວຕົ້ນໄປໂຮງຮຽນແຫຼະທຸກຄົນ ແຮ່ງຢາກໄປໂຮງຮຽນ ແຮ່ງຢາກໃຫ້ໄປໂຮງຮຽນເນາະ ໄປໂຮງຮຽນໃກ້ໆເນາະ ຄືບ່ອນບ່າວຕົ້ນຢູ່ນີ້ກະ ໂຮງຮຽນກະມີສອງສາມແຫ່ງທຸກຄົນ ໂຮງຮຽນໃກ້ໆເລີຍ ມີອະນຸບານນຳ ແລ້ວກະອະນຸບານສອງແຫ່ງ ປະຖົມນຳເນາະ. ອີກ 3 ປີເຈີກັນຄັບປ້າລຸງ ອີກ 3 ປີເຈີກັນຄັບ ນ້ອງຈະໄປໂຮງຮຽນແລ້ວຄັບ. ເນາະ ຝາກຄູດ້ວຍນະຄັບ ຝາກຄູ ນ້ອງນອນແລ້ວນີ້ ນ້ອງນອນດ້ວຍ ໄມ່ຕ້ອງ ນອນແລ້ວ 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 ນັ້ນ ນັ້ນ ວ້າວ ເອົາ ເອົາ ເອົາ. ຄືຢູ່ບ້ານບ່າວຕົ້ນນີ້ເປີດເທີມນີ້ ເດືອນ 9 ເນາະພີ່ຄົນເນາະ ເດືອນ 9 ເປີດເທີມໃໝ່ ຄືບ້ານບ່າວຕົ້ນ ຕອນນີ້ຄືປິດເທີມ ຕອນນີ້ ເດືອນ 9. ຄືການເປີດເທີມປິດເທີມກະ ມັນຊິແຕກຕ່າງກັນຢູ່ກັບຢູ່ກຸງເທບເນາະ. ຖ້າສຳລັບຢູ່ບ້ານບ່າວຕົ້ນນີ້ແມ່ນເປີດເທີມວັນທີ 1 ເດືອນ 9 ຄັບທຸກຄົນ. ຈະໃຫ້ນ້ອງໄປໂຮງຮຽນແລ້ວ ໂຕເລັວໆໜ່ອຍ ຢາກໃຫ້ນ້ອງໄປໂຮງຮຽນແລ້ວ. ຄັນວ່າຄວາມຝັນຄວາມຄິດນະ ຖ້າວ່າລູກໄດ້ໄປໂຮງຮຽນແລ້ວກະຄືວ່າ ເຂົາຮ້ອງອີ່ຫຍັງ ພູມໃຈໄປອີກລະດັບໜຶ່ງທຸກຄົນເນາະ ພູມໃຈໃນອີກລະດັບໜຶ່ງ. ອັນນີ້ແຄ່ຄິດນະ ແຄ່ຄິດກໍພູມໃຈແລ້ວ ວ່າຢາກຈະໃຫ້ລູກເຂົ້າໂຮງຮຽນທີ່ປະເທດໄທ ພໍ່ແມ່ກໍທຳງານໄປດ້ວຍ ເຮົາແຄ່ຄິດກໍພູມໃຈແລ້ວຄັບເນາະ ໃຊ່ໄໝເນາະ. ເຫັນລູກຫຼານເພິ່ນໄປໂຮງຮຽນ ພໍ່ແມ່ໄປສົ່ງຍາມເຊົ້າໆມາເນາະ ໄປສົ່ງໂຮງຮຽນຕອນແລງກະຄືໄປຮັບເນາະ. ຄືໂຮງຮຽນຢູ່ໃນປະເທດໄທນະ ນົມກໍກິນທີ່ໂຮງຮຽນເນາະ ຄືເດັກນ້ອຍອະນຸບານກໍຕ້ອງກິນນົມໃນໂຮງຮຽນ ແລ້ວກໍທານຂ້າວໃນໂຮງຮຽນ. ອະນຸບານ 1 ອະນຸບານ 2 ອະນຸບານ 3 ເນາະ ຮຽນອະນຸບານກໍ 3 ປີ ຮຽນອະນຸບານກໍ 3 ປີ. ໜູຕ້ອງໄປໂຮງຮຽນນະລູກ ໜູຕ້ອງໄປໂຮງຮຽນນະ ພໍ່ທຳງານນະ ພໍ່ທຳງານນະ. ໂອເຄໄໝຄັບ? ໂອເຄໄໝຄັບ? ວ້າວ ພີ່ນ້ອງ ວ້າວ ພີ່ນ້ອງເອີຍ ພໍ່ຕ້ອງທຳງານ ແມ່ກໍທຳງານ ແມ່ໄປຮັບນະ ແມ່ໄປຮັບໄປສົ່ງ ເພາະວ່າທຳງານໃກ້ໂຮງຮຽນ. ເຂົາຊິເປັນຊາວໄທແຫຼະພີ່ນ້ອງເອີຍ ເກີດທີ່ປະເທດໄທ ໂຕທີ່ປະເທດໄທ ເຂົາກໍຊິຕິດປະເທດໄທແລ້ວບາດ. ຄືຕອນນີ້ກໍໃຈຈົດໃຈຈ່ອຢາກໃຫ້ລູກຮອດ 3 ຂວບໄວໆເນາະ 3 ຂວບ 4 ຂວບໄວໆ ຢາກໃຫ້ລູກໄປໂຮງຮຽນພີ່ນ້ອງເອີຍ. ຄວາມຝັນຂອງບ່າວຕົ້ນຢາກໃຫ້ລູກໄປໂຮງຮຽນ ໃຈຈົດໃຈຈ່ອຢູ່ຕອນນີ້ຮະ ຢາກໃຫ້ລູກໄປໂຮງຮຽນເນາະ ຢາກໃຫ້ລູກມາສອນບ່າວຕົ້ນເອງນີ້ແຫຼະເນາະ ຄືສອນພາສາໄທບ່າວຕົ້ນກໍຍັງບໍ່ເປັນ ຢາກໃຫ້ລູກມາສອນເບິ່ງ. ໂອເຄຄັບແມ່ ເອົ້າ ນ້ອງຈະນອນແລ້ວ ເອົ້າ ເລັວໆໆ ນ້ອງຈະນອນແລ້ວ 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 ທຸກຄົນເອີຍ. ໂອ້ ທຸກຄົນດູຂາ ທຸກຄົນເອີຍ ຂາ ຂານີ້. ເອົາ ນ້ອງຈະນອນແລ້ວ ນ້ອງຈະນອນແລ້ວຄັບ ນ້ອງຈະນອນແລ້ວ ນ້ອງຈະນອນແລ້ວ. ຄ່ຳຍັງນອນທຸກຄົນ ແບບວ່າຕອນທ່ຽງໃຫ້ນອນກໍບໍ່ນອນເນາະ. ເອົາ ສຳລັບຄລິບນີ້ເນາະທຸກຄົນ ບ່າວຕົ້ນກະຄືຄວາມຫວັງຕອນນີ້ກໍຄືຢາກໃຫ້ລູກໂຕເລັວໆເນາະ ຢາກໃຫ້ລູກໄປໂຮງຮຽນ ເຫັນແບບລູກເພື່ອນຫຼານທ່ານໄປໂຮງຮຽນ ແລ້ວກໍຄືວ່າເຫັນແລ້ວໄປຮັບລູກໄປຮັບຫຼານ ເວລາໄປສົ່ງລູກຕອນເຊົ້າ ໄປຮັບລູກຕອນເຢັນ ກໍຄືວ່າເຫັນແລ້ວກໍມີຄວາມສຸກພີ່ນ້ອງເອີຍ. ບ່າວຕົ້ນກໍຢາກຮອດມື້ນັ້ນໄວໆ ຢາກໃຫ້ນ້ອງເມສາໄປໂຮງຮຽນເນາະ. ສຳລັບຄລິບນີ້ເນາະທຸກຄົນ ບ່າວຕົ້ນກໍເສຍເວລາພາຈາກພີ່ຈາກນ້ອງໄປແລ້ວ. ຂອບບຸນຂອບຄຸນ FC ທຸກໆຄົນທີ່ເຂົ້າມາໃຫ້ກຳລັງໃຈເນາະ. ສຳລັບຄລິບນີ້ ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບຜົມ.